ହଁ, ହଁ। ଏ ଲମ୍ପଟିଆ ଦଗା ଦିଆ ମା ଶ୍ୟାମ ନାଗର। ଏ ପ୍ରଶ୍ନ ଏକ ପଚାରୁଛେ, କହ ଉତ୍ତର, ନାଗର ମୋର କହ ଉତ୍ତର। ଲମ୍ପଟିଆ ଦଗା ଦିଆ ମା ଶ୍ୟାମ ନାଗର। ଏ ଲମ୍ପଟିଆ ଦଗା ଦିଆ ଗୋ ଶ୍ୟାମ ନାଗର। ଆଗୋ ମାମୁଁ, ଏ ପଥରକୁ ପୂଜା କଲେ କୁକୁର ମୁତଇ, ମାମୁଁ ଗୋ ସତେ କୁକୁର ମୁତଇ। ଆଗୋ କୃଷ୍ଣଙ୍କର ଶିରେ କେବେ କିଏ ମୁତଇ? ମାମୁଁ ଗୋ। କାଁ ବୋଇଲ, କାଁ ବୋଇଲ? ଯଦି ଆମେ କଲି ଯୁଗରେ ପଥର ମାନକେ ପୂଜା କରୁଛୁ, ହଁ। ସେ ଯଦି ପୂଜା କଲେ ମାମୁଁ, ଆମେ ତ ଗଛ ତଲେ ଛାଡ଼ି ଦେଇକରି ପଲେଇ ଆଉଛୁ ସେ ପଥରକେ। ସେନୁ ଟିକେ ମୁଖେ ଦେଇକରି। ମୁଖେ ଦେଇକରି ପଲେଇ ଆଉଛୁ। କୁକୁର ଯାଉଛେ, ସେନ ପରିସ୍ରା କରି ଦଉଛେ ମୁଡ଼େ। ହଁ। ମୁତି ଦଉଛେ। ତ ହେନ୍ତା କୃଷ୍ଣଙ୍କର ଶିରେ କିଏ କେବେ ମୁତିଥିଲା? ମାନେ ଭଗବାନ ଶ୍ରୀକୃଷ୍ଣଙ୍କର ଶିରରେ ଜଣେ କିଏ ପରିସ୍ରା କରିଛେ? ହଁ, କିଏ ଗୋଟେ ପରିସ୍ରା କରିଥିଲା। ଏହି କଥା କହିଦେଲେ ଯିମି ସତ୍ପର, ସତେ ମୁଇଁ ରାଧାରପୁର। ଏ ଲମ୍ପଟିଆ ଦଗା ଦିଆ ମା ଶ୍ୟାମ ନାଗର। ଏ ଲମ୍ପଟିଆ ଦଗା ଦିଆ ଗୋ ଶ୍ୟାମ ନାଗର। ଇ କଥା କହେଲେ ମୁଇଁ ଟିକେ ବିଶ୍ୱାସ କରମି। ହେନ୍ତା କେଁ? ହଁ। ସଖା, ଯେ କୃଷ୍ଣଙ୍କର ମୁଡ଼େ କିଏ ଦିନେ ପରିସ୍ରା କରିଥିଲା? ଥିଲା। ଦୁତି ପ୍ରଶ୍ନ କରିଛ। ସଖା, ଆରେ ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ କରୁଅଛୁ କେତେ ଟାନ। ଚିହ୍ନି ପାରୁ ନାଇଁ ମାଇ ଛେଲି ତୁଇ କରୁଅଛୁ କେତେ ଟାନ। ବାଘର ଆଗରେ ଶୃଗାଳ ପଡ଼ିଛି, କଥା କି ହେବ ପ୍ରମାଣ? ବୋଇଲେ ମୁଇଁ ଗୁଟେ କାଣା ହେଲି, ଛେଲ୍। ତମେ ଗୁଟେ ଛେଲ୍। ବୁଢ଼ୀ ଛେଲ୍। ଆର୍ ମୁଇଁ ଗୁଟେ ବାଘ। ହଁ। ଦେଖ ସୁନିଆ, ମୁଇଁ ଛେଲ୍, ଆରେ ଇଟା ବାଘ। ଯେ ଛେଲ୍ କେ କେନ ରଖସନ୍ ଗୋ ବାବୁ? ଛେଲ୍ କେ କେନ ରଖବେ? ଗୁହାଲେ। ଗୁହାଲେ। କେଡ଼େ ଭାଗ୍ୟ କରିଥିଲା ସେ, ଯେ ସେତାର ଲାଗି ଫେନ୍ ପଛୁଆଲ ଅଛ। ଆର୍ ଯାଇକରି ଫେନ୍ ଗୁହାଲେ ଢୁକୁଛେ, ଅଏନ କରି ରହୁଛେ। ଆର୍ ବାଘ କେନ ରହେସି? ଜଙ୍ଗଲରେ ରହେବା। ହେଲେ ହେତାର ନା କାଣା? ପଶୁ। ତୁଇ ଗୁଟେ ପଶୁ, ମୁଇଁ ଗୁଟେ ଛେଲ୍। ଏ ବୁଆ। ଆର୍ ଛେଲ୍ କେ ପଶୁ ନାଇଁ କହ। ପଶୁ ନାଇଁ ସେ କେଁ? ଛେଲ୍ କେ ପଶୁ ନାଇଁ କହ। ଆର୍ ତମେ ହେଲେ କାଣା ଅଣ୍ଟା? ଜାତୀୟର ପଶୁ କିଏ? ଜାତୀୟର ପଶୁ ହେଉଛି ବାଘ। ବିଦ୍ୟାର ବାଘ। ବିଦ୍ୟାର ବାଘ। ହଁ। ଆରେ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ତୁଇ ବନର ମାଙ୍କଡ଼ ବନ ମଧ୍ୟେ ଥାଉ, ମାତା ଭଗ୍ନୀ ସାଙ୍ଗେ ଶୃଙ୍ଗାର କରୁ, ବାରି ବେଙ୍ଗ ପରି ଅଳପ ବୁଦ୍ଧି, ବିଦ୍ୟା ନେ ମୋ ସାଙ୍ଗେ କରୁଛୁ ବାଦିରେ, ହୀନ ବୁଦ୍ଧିଆ ମାଙ୍କଡ଼। ଆଗୋ କଲେ ସତ୍ୟବାଦୀ ପଲାଇବୁ ଆଜି, ବେଶୀ କହିବୁ ବୋଲେ ମାରଲା ବୋଲେ ଛାଲେ ଛାଲେ। ଆଗୋ କଲେ ସତ୍ୟବାଦୀ ପଲାଇବୁ ଆଜି। ହଁ। ଆର୍ ଖାଇବୁ ରେଙ୍ଗଲେନର ମାଡ଼ ବାହାର ପଲିଆ। ତୁଇ ମୁନୁ ପାଲିଥି ଏତ୍କି ଲୋକର ଭିତରେ ଏକସିଆ ଘରେ ଲାংছা ଡେଗରି ପିଚୁ ରାସ୍ତା ଥି ରେଙ୍ଗଲେନ କେ ମାରିବୁ, ମୁଡ଼ିଆ ପେ କରବୁ। ମୁଡ଼ିଆ ମାରବୁ। ଆର୍ କାଣା? ସଖା, ତୁଳେ ତୁଳେ ପଟ ଦେଉଥିଲେ ଲୁହା କି ହୋଇବ ସୁନା। ପୁରୁଣା ବସ୍ତ୍ରକୁ ଯେତେ ସଫା କର ସେ କାଁ ହୋଇବ ନୂଆ। କାଏ ନାଚୁଥିଲ ବିହା ନାଚ, ଆଇ ନାଚୁଛ ଡୋଣ। ଦେଶୀ ବଜା ସାରେ ହଉଥିଲା ସଖା। ନଚିନିଆ ଦୁଇ ପଟ ପଡୁଥିଲେ। ହଁ। ବୀର ବେଶରୁ ବର ହେଲେ, ବାହାଳ ହେ ବୀର ବେଶରୁ ବର ହେଲେ। କାଏ ନାଚୁଥିଲ ବିହା ନାଚ, ଆଇ ନାଚୁଛ ଡୋଣ। ହେ! ତମେ ଯେନ୍ ଗୁହାଲର ଚୁନ୍ନି ଛଡ଼ା, ମୁଇଁ ସେ ଗୁହାଲର ଷଣ୍ଢ। ଷଣ୍ଢ। ଏଇଟା ମାହାର ପଲିଆ। ମାହାର ପଲିଆ ଷଣ୍ଢ। ଯେ ହେଟା ବି ସତ୍ କଥା, ମୁଇଁ ଗୁଟେ ମାଇ ଗାଇ ଜାତ ବାହାରିଛେ। ହଁ। ଶାଢ଼ୀ ପିନ୍ଧିଛେ ଗୁଟେ, ହେଲି ମୁଇଁ ଗୁଟେ ଗାଏ। ହଁ। ଆର୍ ତମେ ହେଲ ଷଣ୍ଢ। ମୁଇଁ ହେଲି ଷଣ୍ଢ। ତମର ପଞ୍ଚାୟତ କେନ୍ଟା? ଭରସୁଜା। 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 ଇ ଭରସୁଜା ଥି ଖାଲି ଷଣ୍ଢ ମାନଙ୍କର ଲାଗି ଗୁଟେ ମୁଇଁ ଚାକିରି ପାଇଛେ। ଇ ବୁଲା ଷଣ୍ଢ ମାନଙ୍କର ଲାଗି? ହଁ। କାଏଁ ଚାକିରି? ଟକମେ। ଇ ଲେଡିଜ ମାନେ ବି ଟକମେଣ୍ଟ ହେସନ୍? ହଁ, କେଡ଼େ ମେସିନ ଧରିକରି ବୁଲୁଛେ, ମାରିଦେମି, ଖୁରୁସ କରି 12 ଦିନ ବଲଦ ପାନି ଦେମି। ଷଣ୍ଢ ନି ବଲବୁ। ଷଣ୍ଢ ବୋଲୁଛି। ହେନ୍ତା କି? ମାମୁଁ ମୁଇଁ ପହଲା ଭୁଇଁ ବର୍ଷ। ଅତି ଗର୍ବ କରି ଲଙ୍କା ରାଜନ ମରିଲା। ହଁ, ହଁ। ଅତି ଦାନ ଦେଇ ବଲି ପାତାଳକୁ ଗଲା। ଅତି ଦାନ, ଅତି ଗର୍ବ କରି ଲଙ୍କା ରାଜନ ମରିଲା। ଅତି ଦାନ ଦେଇ ବଲି ପାତାଳକୁ ଗଲା। ପାତାଳକୁ ଗଲା କି ହୋ, ପାତାଳକୁ ଗଲା। ମାମୁଁ ଗୋ, ହେଥିର୍ ଲାଗି ଭୁଇଁ ପଲେ ଭୁଇଁ ପଡ଼ସନ୍। ଲଙ୍କା ରାବଣ ମନୁ ବୀର କିହେ ନାଇଁ ନ ବଲ। ପଞ୍ଚବଟୀ ବନରେ ସୀତାକେ ଚୁରେଇ ନେଲା। କାଣା ହେଲା ତାର ଅବସ୍ଥା? ଗଲା। ହଁ। ଆଉ ବାଲି ବୀର କାଁ ହେଲା? ମୁଇଁ ଦାନୀ ବୋଲିକି କିହେ ନାଇଁ ବୋଲୁଥିଲା। ପାତାଲକେ ପଲେଇ ଗଲା ବାବୁ, ମୁଇଁ ପଲେ ଭୁଇଁ ପଡ଼ସନ୍, ମୁଇଁ ଯେନ୍ଟା ପଚାରୁଛେ ସେଟା କହ। ହେନ୍ତା। ହଁ। କୃଷ୍ଣଙ୍କର ଶିରରେ କିଏ ପରିସ୍ରା କରିଥିଲା? କରିଥିଲା। ଆଗୋ ଶୁଣ ଶୁଣ ସଜନୀ, ଯାହା ପୁରାଣରେ ପ୍ରମାଣ। ହେ ବୁଝେ କରି କହେମି ତତେ ଗୋ, ବୁଝେ କରି ମୁଇଁ କହେମି ତତେ। ହେ ବୁଝେ କରି କହେମି ତତେ ଗୋ, ବୁଝେ କରି କହେମି ତତେ। ହଏ ଗୋ ଶୁଣୁଥିବେ ସତେ ପଣ୍ଡିତ ଜନ, ପଣ୍ଡିତ ଜନ। ଏ ଶୁଣ ଶୁଣ ସଜନୀ, ଯାହା ପୁରାଣରେ ପ୍ରମାଣ। ଶୁଣ ଶୁଣ ସଜନୀ, ଯାହା ପୁରାଣରେ ପ୍ରମାଣ। ଆଗୋ ଦୂତୀ, ଇଟା ମହାଭାରତର କଥା କହୁଅଛି ଗୋ ଦୂତିକା। ବୁଝାଇ କହେମି ତତେ, ତୋର ମନୁ ଛାଡ଼ି ଯିବ ଚିନ୍ତା। ମହାଭାରତର କଥା କହୁଅଛି ଗୋ ଦୂତିକା। ବୁଝାଇ କହେମି ତତେ, ତୋର ମନୁ ଛାଡ଼ି ଯିବ ଚିନ୍ତା। କୃଷ୍ଣଙ୍କ ଶିରରେ ଜାଣ ଗୋ, କୃଷ୍ଣଙ୍କ ଶିରରେ ଜାଣ। ଏ କୃଷ୍ଣଙ୍କ ଶିରରେ ଜାଣ ଗୋ, କୃଷ୍ଣଙ୍କ ଶିରରେ ଜାଣ। ଏ କିଏ ପରିସ୍ରା କଲା ଗୋ ପୁଣ, କିଏ ପରିସ୍ରା କଲା ଗୋ ପୁଣ। ଏ ଶୁଣ ଶୁଣ ସଜନୀ, ଯାହା ପୁରାଣରେ ପ୍ରମାଣ। ଏ ଶୁଣ ଶୁଣ ସଜନୀ ଗୋ, ଯାହା ପୁରାଣରେ। କାଣା ହେଇଛେ ଜାଣିଛ ସଖା? ହେଇଛେ? ତେଣୁ କରି ଦୂତୀ ଗୋ, କାଣା ହେଇଛେ? ଆଜ୍ଞା କୁରୁ ପାଣ୍ଡବ ଯେ ଦେଖ ଏହି ବେନି ଭାଇ। ଆଚ୍ଛା, ଆଚ୍ଛା। ହେ କୁରୁ ପାଣ୍ଡବ ଯେ ଦେଖ ଏହି ବେନି ଭାଇ। ରାଜ ପାଇଁ ଗୁଳମାଳ ହେଲେ ଦୂତୀ ସହି ଗୋ। ହେ ରାଜ ଲାଗି ଗୁଳମାଳ ହେଲେ ଦୂତୀ ସହି ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ଦୂତ ହୋଇ ହସ୍ତିନାକୁ କରିଲି ଗମନ ଗୋ। ଦୂତ ହୋଇ ହସ୍ତିନାକୁ କରିଲି ଗମନ ଗୋ। ଶୁଣ ଶୁଣ ଗୋ ଦୂତୀ, ଶୁଣ ଶୁଣ। ସେହି ସମୟରେ ଭଗବାନ କୃଷ୍ଣ କହିଲେ, କାଁ ବୋଇଲେ? ଭୀମ, ଅର୍ଜୁନ, ନକୁଳ, ସହଦେବ ଏବଂ ଯୁଧିଷ୍ଠିର। ହଁ, ହଁ। ମୁଇଁ ପାଞ୍ଚଟା ପଡ଼ା ମାଗିଦେମି। ହଁ, ହଁ। ତମେ ଯଦି ପଟିଯିବ, ଆଚ୍ଛା, ଆଚ୍ଛା। ଭାଇ ଭାଇ ଭିତରେ ଯଦି ଝଗଡ଼ା ନାଇଁ ହେବ, ପାଞ୍ଚଟା ପଡ଼ା ମାଗିଦେମି ବୋଇଲି। ହଁ, ବୋଇଲେ। ତେଣୁକରି ପାଞ୍ଚ ଭାଇ ହଁ ବୋଇଲେ। ପ୍ରଭୁ, ତମେ ଯଦି ପାଞ୍ଚଟା ପଡ଼ା ମାଗିଦେବ, ତାହେଲେ ଆମେ ଯୁଦ୍ଧ ନାଇଁ କରୁନ। ଯୁଦ୍ଧ ନାଇଁ କରୁ ବୋଇଲି। ତାପରେ ହସ୍ତିନାକେ ଗମନ କଲେ ଭଗବାନ। ହେଲେ ସେ ସମୟରେ ବାବୁରେ, ଏ ସିଂହାସନେ ବସିଥିଲା ରାଜା ଦୁର୍ଯ୍ୟୋଧନ। ସିଂହାସନେ ବସିଥିଲା ରାଜା ଦୁର୍ଯ୍ୟୋଧନ। ଏ କୃଷ୍ଣଙ୍କୁ ଦେଖି ଦେଖ କଲା ଅସମ୍ମାନ ଗୋ। ତାହା ଦେଖି ସେ ହରି, ତାହା ଦେଖି ମନ ମଧ୍ୟେ ମୁରୁକି ମୁରୁକି ଦେଲେ ହସି ଯେ। ତାହା ଦେଖି ସେ ହରି, ତାହା ଦେଖି ଗୋ। ଦୁର୍ଯ୍ୟୋଧନ ରାଜା ହଁ, ହଁ। କାଣା କଲେ? କାଁ କଲେ? ଭଗବାନ କୃଷ୍ଣକେ ଦେଖିକରି ଅସମ୍ମାନ କଲେ। ହଁ, ହଁ। ତୁମେ ମୋର କେନ୍ ଗୁଣ ବଡ଼ ଯେ ତମକେ ସମ୍ମାନ ଦେମି ବୋଇଲେ। ତମର ନାଁ ଖାଲି, ତମର ନାଁ ନାରାୟଣ, ହଁ, ହଁ। ମୋର ନାଁ ପନ୍ନଙ୍ଗ ନାରାୟଣ। ଆଚ୍ଛା, ଆଚ୍ଛା। ତୋର ନାଁ ଗୋବିନ୍ଦ, ମୋର ନାଁ ହେଲା ମାନ ଗୋବିନ୍ଦ। ନାମ ଅନୁସାରେ ବି ବଡ଼ ବୋଇଲେ। ହେ, ନାମ ସବୁ ଆରେ ମୁଇଁ ତୋର ବଡ଼ ବୋଇଲେ। ହଁ, ହଁ। କାଥି ଲାଗି ଆସିଛୁ କୁହ। ତେଣୁକରି ଭଗବାନ କାଣା ବୋଲୁଛନ୍? କାଁ ବୋଇଲେ? ଏ ଶୁଣ ଶୁଣ ଦୁର୍ଯ୍ୟୋଧନ, ମନ ଦେଇ ଶୁଣ ରାଜା, ମନ ଦେଇ ଶୁଣ। ଏ ପାଞ୍ଚ ପଡ଼ା ମାଗି ଆସି ଅଛି ଯେ ପୁଣ ଯେ। ଏ ପାଞ୍ଚ ପଡ଼ା ମାଗୁ ଅଛି ଦେବ ହେ ବୋହନ ହେ। ତାହା ଦେଖି ହେ ହରି, ତାହା ଦେଖି ମନ ମଧ୍ୟେ ଶକୁନି ଯେ ବିଚାରନ୍ତି ପୁଣ ଯେ। ମନ ମଧ୍ୟେ ଶକୁନି ଯେ ବିଚାରନ୍ତି ପୁଣ ଯେ। ତାହା ଦେଖି ସୁଜନେ ହୋ, ତାହା ଦେଖି। ଶକୁନି ମନେ ଚିନ୍ତା କରୁ। କାଁ ବୋଇଲେ? ଏଇ ପଥର ଘରରେ ବାନ୍ଧି କରି, ପଥର ଘରେ ମୋର ସବୁ ବଂଶ ସାରାକେ ମାରିଦେଲା ଦୁର୍ଯ୍ୟୋଧନ। ଆଚ୍ଛା, ଆଚ୍ଛା। ମୋର ସପନଟା ପୁରା ହେବା କି ନି? ଯଦି ପାଞ୍ଚଟା ପଡ଼ା ଦାନ ଦେଇଦିଏ। ଏଇ ପାଞ୍ଚଟା ପଡ଼ା ଯଦି ଦେଇଦେଲା ଦୁର୍ଯ୍ୟୋଧନ, ମୁଇଁ ଯେନ୍ ପଣ କରିଛେଁ ଦୁର୍ଯ୍ୟୋଧନର ସବୁ ବଂଶ ନାଶ କରମି ବୋଲିକରି। ତ କେନ୍ତା କରମି ବୋଇଲେ, ଆର୍ ଭଗବାନକେ ମନ ମଧ୍ୟରେ ଚିନ୍ତା କଲେ। ଆଚ୍ଛା, ଆଚ୍ଛା। ଭଗବାନ ଅନ୍ତର୍ଯ୍ୟାମୀ ଶକୁନିର ଅନ୍ତର କଥାକେ ଜାନି ପକାଲେ। ହଁ, ହଁ। ଆର୍ ତେଣୁକରି ଦୁର୍ଯ୍ୟୋଧନ ବୋଇଲେ, ତୁଇ କାଣା ମାଗୁଛୁ ମାଗ? ତ କୃଷ୍ଣ କାଣା କାଣା ମାଗିଥିଲେ ଗୋ? କେନ୍ କେନ୍ ପୋଡ଼ା ମାଗିଥିଲେ? କେନ୍ କେନ୍ ପୋଡ଼ା? ଆଗୋ ଦୂତୀ। ହଁ। ଯମପ୍ରସ୍ଥ। ଏକ। ଇନ୍ଦ୍ରପ୍ରସ୍ଥ। ଦୁଇ। ବାରୁଣବନ୍ତ। ତିନି। ହସ୍ତିନା। ଚାରି। ଏବଂ ଜୟନ୍ତ ନଗର। ବୋଲେ ପାଞ୍ଚ। ପାଞ୍ଚଟା ପୋଡ଼ା ମାଗିଲେ। ଯେ ଆଗୋ ବାବୁ। ହଁ। ହସ୍ତିନାପୁର କାହାକେ କୁହାଯାଏ ଗୋ? ହସ୍ତିନା? ହଁ। ହସ୍ତିନା ଯେତେ ଦୂର ପର୍ଯ୍ୟନ୍ତ ହାତୀ ଗମନ କରୁଛନ୍, ଆଚ୍ଛା, ଆଚ୍ଛା। ତାକେ ହସ୍ତିନା କୁହାଯାଏ। ହଁ। ଇନ୍ଦ୍ରପ୍ରସ୍ଥ, ଯେତେ ଦୂର ପର୍ଯ୍ୟନ୍ତ ଇନ୍ଦ୍ର ବର୍ଷା କରୁଛେ, ଆଚ୍ଛା। ତାକେ ଇନ୍ଦ୍ରପ୍ରସ୍ଥ କୁହାଯାଏ। ଯମପ୍ରସ୍ଥ, ଯେତେ ଦୂର ଯମର ଅଧିକାର ଅଛେ, ଆଚ୍ଛା। ତାକେ ଯମପ୍ରସ୍ଥ। ହଁ। ତେଣୁକରି ଆସିଗଲା ବାରୁଣବନ୍ତ। ଆଚ୍ଛା, ଆଚ୍ଛା। ପବନ ଯେତେ ଦୂର ଗତାଗତ କରେ, ତାକେ ବାରୁଣବନ୍ତ କୁହାଯାଏ। ଆରୁ? ଏବଂ ଜୟନ୍ତୀ ନଗର, ଜନ୍ମ ମରଣ ଯେତେ ଦୂର, ଜନ୍ମ ମରଣ। ଆଚ୍ଛା, ଆଚ୍ଛା। ତାକେ ଜୟନ୍ତୀ ନଗର। ଇ ପାଞ୍ଚଟା ପୋଡ଼ା। ପାଞ୍ଚଟା ପୋଡ଼ା ଭଗବାନ ମାଗିଲେ। ତ କାଁ ବଏଲା ଦୁର୍ଯ୍ୟୋଧନ ରାଜା? ଶକୁନି ବଏଲା, ହେ ଦୁର୍ଯ୍ୟୋଧନ, ହେ ଭଞ୍ଜା, ତୁଇ ଯଦି ପାଞ୍ଚଟା ପୋଡ଼ା ଦେଇଦେବୁ ତୋର ଘରେ, ତୁଇ ଆର୍ କାଣା ରହେଲା ତୋର? ତୁଇ ତ କାଙ୍ଗାଲ ହେଇଯିବୁ। ହସ୍ତିନା, ହାତୀ ଯେତେ ଦୂର ବୁଲୁଛନ୍ ସବୁ ଦେଇଦେବୁ। ଇନ୍ଦ୍ରପ୍ରସ୍ଥ ଯେତେ ଦୂର ବର୍ଷା କରୁଛେ ଯଦି ଦେଇଦେଲୁ, ଯମପ୍ରସ୍ଥ ଯମର ଅଧିକାର ଯେତେ ଅଛେ ଦେଇଦେଲୁ, ବାରୁଣବନ୍ତ ପବନ ଯେତେ ଦୂର ଗତାଗତ କରୁଛେ ଦେଇଦେଲୁ, ଜୟନ୍ତୀ ନଗର ଜନ୍ମ ମରଣ ଯେତେ ଦୂର, ତୋର ପାଖେ ଆର୍ କାଣା ରହେବା? ସବୁ। ଏଇଟା କପଟିଆ କୃଷ୍ଣ, ହଁ, ହଁ। ଏଇ କପଟ। ଆଚ୍ଛା, ଆଚ୍ଛା। ଏ କୃଷ୍ଣ କପଟରେ କେଡ଼େ କେଡ଼େ କାମ କରିଛେ। ହଁ, ହଁ। ଆଉ ତୁଇ କୃଷ୍ଣର ଭୁଲେ ନାଇଁ ପଡ଼, ଆର୍ ପାଞ୍ଚଟା ପୋଡ଼ା ନାଇଁ ଦେ ବୋଇଲେ ଶକୁନି। ତେଣୁ କରି ଆଗୋ ରାଜା ଦୁର୍ଯ୍ୟୋଧନ ଦେଖ କରିଲା ଗୋ ମନ। ମନ ଦୁଃଖରେ ଆସିଲେ ସେ ନନ୍ଦର କାହ୍ନା ଯେ। ଏ ବିଦୁର ଘରେ ଯାଇ, ଘରେ ଯାଇ। ଏ ଶାଗ ଭଜାକୁ ଖାଇଲେ ସେ ନୀଳ ମାଧଇ ଯେ। ଶାଗ ଭଜାକୁ ଖାଇଲେ ସେଇ ଭାବଗ୍ରାହୀ। ବିଦୁର ଘରେ ଯାଇ ଯେ ଦେଖ, ଘରେ ଯାଇ। ଜୟ ସୀତାରାମ ହେ, ଜୟ ରାମ ହେ ହରି, ଜୟ ରାମ। ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ ହେ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ ହେ, ଜୟ ରାମ ହେ ହରି, ଜୟ ରାମ। ତେଣୁକରି ଦୂତୀ ଗୋ, ମନ ଦୁଃଖ କରି ଭଗବାନ, ହଁ, ହଁ। ଯେନ୍ଥିନ ଲାଗି ଆସିଥିନି ତ ସେ କାର୍ଯ୍ୟ ସିଦ୍ଧି ନାଇଁ ହେଇପାରିଲା ବୋଇଲୁ। ଆଚ୍ଛା, ଆଚ୍ଛା। ଆର ରାତି କର ଲାଗି ରହିଲେ ବିଦୁର ଘରକେ ଗଲେ, ଶାଗ ଭଜା ଖାଇକରି ଭଗବାନ ଫିରୁଛନ୍। ଯେତେବେଲେ ଫିରୁଛନ୍ ଦ୍ୱାରିକାକେ ଯିବାର୍କେ ଚେଷ୍ଟା କରୁଛନ୍। ଆଚ୍ଛା, ଆଚ୍ଛା। ଆଗୋ ଏକ କଳ୍ପ ବଟ ମୂଲେ ବସିଲେ ଟି ଜାଣ। ଏକ ବଟ ବୃକ୍ଷ ତଲେ ଭଗବାନ ହସ୍ତିନାନୁ ଫିରଲା ବେଲେ ବସୁଛନ୍। ବଟ ବୃକ୍ଷ ମାନେ ଗୁଟେ ବରଗଛ ତଲେ ବସୁଛନ୍। ହଁ, ହଁ। ବରଗଛ ତଲେ ବସୁଛନ୍ ଆର୍ ଭାବୁଛନ୍ କୃଷ୍ଣ ଭଗବାନ ଯେ ମୁଇଁ ପାଞ୍ଚଟା ପଣାର ଲାଗି ଯାଇଥିନି, ଦୁର୍ଯ୍ୟୋଧନ ରାଜା ତ ଫେରେଇ ଦେଲା। କାଣା କହେମି ଏ ପଞ୍ଚ ଭାଇ ପାଣ୍ଡବକେ ବୋଲୁଛନ୍। ଆଗୋ ଏକ ବଟ ମୂଲେ ଦେଖ ବସିଥିଲେ ଭଗବାନ। ସେ ବୃକ୍ଷ ଉପରୁ ଦେଖ, ଆହା, ସେ ବୃକ୍ଷ ଉପରେ ଦେଖ ଏକ ପୁରୁଷ ଯେ ପୁଣ। ଜୟ ସୀତାରାମ, ରାଜୀବ ଲୋଚନ ରାମ ହେ, ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ସେଇ ବଟ ବୃକ୍ଷ ତଳେ ଭଗବାନ ଯେତେବେଳେ ବସିଛନ୍, ସେ ବରଗଛ ଉପରେ ଗୋଟେ ପୁରୁଷଟେ ବସିଛେ। ହେଲେ ସେ ପୁରୁଷ କାଣା କଲା? ଏ କୃଷ୍ଣଙ୍କ ଶିରରେ ଦେଖ ପରିସ୍ରା କରିଲା। ଏଥୁ ଅନନ୍ତରେ ଶୁଣ ଯେଉଁ କଥା ହେଲା। ଜୟ ରାମ ହେ ରାଜୀବ ଲୋଚନ, ରାଜୀବ ଲୋଚନ ରାମ ହେ ଦୁର୍ବାଦଳ ଶ୍ୟାମ, ଦୁର୍ବାଦଳ ଶ୍ୟାମ। ସେହି ବଟ ବୃକ୍ଷ ଉପରେ ଗୋଟେ ପୁରୁଷଟେ ବସିଛେ। ଆଉ କୃଷ୍ଣଙ୍କର ଶିରରେ ତାର ମୁଣ୍ଡରେ ପରିସ୍ରା କରିଦେଲା। ଭଗବାନ ଉପରକେ ଦେଖିଲେ ଯେ କଲା ଚିଟି ଚିଟି ଦିଶଛେ, କଲା ବିସ୍ ବିସ୍ ଦିଶଛେ, ଗୋଟେ ପୁରୁଷଟେ ବସିଛେ। ଏ ଭଗବାନ ପଚରାଲେ, ରେ ପୁରୁଷଟା, ତୁଇ କିଏ ଯେ ମୋର ଶିରରେ ତୁଇ ପରିସ୍ରା କରିଦେଲୁ? ତେଣୁକରି ସେ ପୁରୁଷ କାଁ ବୋଲୁଛେ? କାଁ ବୋଇଲା? ହେ ପ୍ରଭୁ, ଜାଣିଅଛି ପ୍ରଭୁ ତୁମେ ଚକ୍ରଧର। ମୋର ନାମ କଲି ପୁରୁଷ, ମୋର ନାମ କଲି ପୁରୁଷ, ଶୁଣ ରଙ୍ଗାଧର। ସେ କଲା ମିଶମିଶ ଦିଶଛେ, ସେ ପୁରୁଷଟା କହେଲା, ହଁ, ହଁ। ହେ ପ୍ରଭୁ, ତମକେ ମୁଇଁ ଜାନିଛେଁ ଭଗବାନ ଏ ବୋଲିକରି, ସୃଷ୍ଟିକର୍ତ୍ତା ଏ ବୋଲିକରି। କିନ୍ତୁ ତମର ମୁଣ୍ଡରେ କାଇଁ ହେଲା ଯେ ମୁଇଁ ପରିସ୍ରା କଲି ଜାନିଛ? ମୋର ନାଁ ହେଲା କଲି ପୁରୁଷ। ଆଜି ଦିନରୁ କଲିଟା ଆରମ୍ଭ ହେଇଗଲା ପ୍ରଭୁ, ତେଣୁ କରି ମୁଇଁ ତମର ଶିରରେ ପରିସ୍ରା କରିଦେଲି। ସେହି ସମୟରେ ଭଗବାନ ବୋଇଲେ, ଏତେ ବେଲୁ ତୁଇ ଆରମ୍ଭ ନାଇଁ କରତେ। ଯେନ୍ ଦୁଃଖ ପାଇଛନ୍, କୋଟି ବସ୍ତ୍ର ମୁଇଁ ପ୍ରଦାନ କରିଥିଲି ଦ୍ରୌପଦୀକେ। ଏ କୁରୁସଭାକେ ମୁଣ୍ଡର ବାଲକେ ଧରିକରି ଦୁଶାସନ ଘିଚିଥିଲେ, ଭୀମ ପ୍ରତିଜ୍ଞା କରିଛେ। ସେ ଭୀମର ପ୍ରତିଜ୍ଞା କାଣା ବିଫଳ ହେଇଯିବା? ଆଚ୍ଛା, ଆଚ୍ଛା। ଆଉ ଦ୍ରୌପଦୀ ଯେନ୍ ଦିନୁ ମୁଣ୍ଡର ବାଲକେ ଧରିକରି ଘିଚିଥିଲେ ଯେ ସେତେ ଦିନୁ ମୁଣ୍ଡର ବାଲକେ ନାଇଁ ବାନ୍ଧବାର। ଦୁଶାସନର ଛାତିକେ ଚିରିକରି ତାର ରକ୍ତକେ ଆନଲେ ଯେ ଶ୍ୟାମ୍ପୁ ବାଗେ ଛଡ଼ାବେ ଆର୍ ବାନ୍ଧବେ। ସେଥିର୍ ଲାଗି? ଆରେ କଳି ପୁରୁଷ, ତୁଇ ଏତେ ବେଲୁ ପ୍ରବେଶ ନାଇଁ କର। ହଁ, ହଁ। ହେଲେ କଳି ପୁରୁଷ କେନ ରହେବୁ ବୋଇଲେ। ତ କେତେ ଜାଗାରେ ରଖିଦେଲେ ଗୋ? ତୁଇ କେତେ ଜାଗାରେ ରହେବୁ ବୋଇଲେ। ହଁ, ହଁ। ସେନ ସେ କଳି ପୁରୁଷ କାଁ ବୋଇଲା? କାଁ ବୋଇଲା? ଏ ପ୍ରଭୁ, ନାରୀଙ୍କର ମେଲେ ଯାଇ, ନାରୀଙ୍କର ମେଲେ ଯାଇ ରହିବି ମୁଇଁ ପୁଣ। ଆବର ମଧୁଆ ଗୃହେ, ଆବର ମଧୁଆ ଗୃହେ ରହିବି ଟି ଜାଣା। ଆରେ ଯେନ୍ ଜାଗାରେ ଗୁଟେ ନାଇଁ, ଦୁଇଟା ନାଇଁ, ହଁ, ହଁ। ଚାରଟା ନାରୀ ଯଦି ଗୁଟେ ଜାଗାରେ ଥିବେ, ଚାରଟା ମାଇକିନିଆ ମାନେ କଥାବାର୍ତ୍ତା ହଉଥିଲେ। କଥାବାର୍ତ୍ତା ଚାରଟା ଯଦି ଥିଲେ, ସେ ଜାଗାରେ ମୁଇଁ ରହେମି ପ୍ରଭୁ ବୋଇଲା କଲି ପୁରୁଷ। ଆଉ ଗୁଟେ କହେଲା, ମଧୁଆର ଗୃହରେ ଯାଇକରି ମୁଇଁ ରହେମି। ଆଉ ଗୁଟେ କହେଲା, କେଠାନେ? ସୁନାରୀ ଶାଲେ ଯାଇକରି ରହେମି ବୋଇଲା। ହଁ। ତେରେ ତୁଇ ଏଇ କାମଟା କରବୁ? ହଉ, ଠିକ ଅଛେ। ତୁଇ ଚାଲି ଇହାଦେ କଲି ଆରମ୍ଭ ନାଇଁ କରତାର ବୋଇଲେ। ହଁ, ହଁ। ତେଣୁ କରି ସହଦେବ ନେଇ ଖଟ ମଚୁଆରେ ଜାଣ। ସେ କଲିକୁ ଯେ ବାନ୍ଧିଥିଲେ ଶୁଣ ସନ୍ଥ ଜନା। ଏ ମହାଭାରତ ପ୍ରମାଣ ଆଜ୍ଞା ଉଯୋଗ ପର୍ବର। ମହାଭାରତ ପ୍ରମାଣ ଉଯୋଗ ପର୍ବର। ଯାହା ଜାଣିଥିଲି ଆଜ୍ଞା ମୁଇଁ କହିଲି ସଭାର। ଜୟ ସୀତାରାମ, ଜୟ ସୀତାରାମ, ଜୟ ସୀତାରାମ। ତେଣୁକରି କାଣା ହେଇଛେ ଜାଣିଛ? କାଣା ହେଇଛେ ଗୋ? ଆରେ ଦିଆକେ ଥୁଆର ଅଦିଆକେ ଟାଡ଼ ଦିଆ। ଦେଇଥିଲେ ପାଇ, ବୁଣିଥିଲେ ଦେଇ। ଜଣକେ ଯଦି ଢିଲଟେ ମାରବ,